ବଦନାମ ଏମିତି ଏଇ ନରବେରା ହାରାମଜାଦା, ଏଇ ପାଣ୍ଡେ ସେମିତି ଅଛି। ଲୋକ କାକେ କିଏ ବି ଧୋକାବାଜ ନରଭେରାମ କମ୍ପାନୀର ବେପାର ଠପ୍। ପୁଣି ଥରେ କେମିତି ଧୋକା ଦେବ ବୋଲି 18 ଦିନ ହେଲା ପ୍ଲାନ୍ ଖଞ୍ଜୁଛି ନରଭେରାମ କମ୍ପାନୀ। ନିରୀହ ଆଦିବାସୀଙ୍କ ଜମି ଉପରେ ଖଣି ଚଲାଇ ଆଦିବାସୀଙ୍କୁ ଦେଖାଉଥିଲା ଦିନବେଳେ ଡିବ୍ରି ବତି। ନାଇଁ, ତୋର ବେଦୁଆ ନାଇଁ ହେଇଛି, ତୋକେ କାମରୁ ହଟେଇ ଦିନୁ ସେଥିପାଇଁ ବୋଲିକରି କହିଲା। ନାଇଁ ବେଦୁଆ ହେଇଛି ବୋଲିକରି ମତେ ପେଟ ନାଇଁନି? ହଁ। ହେଲେ ଆଦିବାସୀମାନେ ନରଭେରାମର ଆଖିରେ ଦେଖେଇ ଦେଲେ ହାଇ ଭୋଲ୍ଟେଜ୍ ଟର୍ଚ୍ଚ ବତି। ଏବେ ନରଭେରାମ କମ୍ପାନୀକୁ ଦୁନିଆଟା ଝାପ୍ସା ଦେଖାଯାଉଛି। ଆଦିବାସୀଙ୍କ ଏକତା ଦେଖି ନରଭେରାମ କମ୍ପାନୀର କମୁନି ଆଖିର ଝାପ୍ସା ଆଉ ମୁଣ୍ଡର ବଥା। ପଳେଇଲେ। ସେମିତି ଅଛି ଏଇ ବେମାନ ବଦନାମ ଏମିତି ଏଇ ନରବେରାମ ହାରାମଜାଦା, ଏଇ ପାଣ୍ଡେ ସେମିତି ଅଛି। ଲୋକ କାକେ କିଏ ବି ଚିହ୍ନି ପାରିକେ ନାଇଁ। ନରଭେରାମ କମ୍ପାନୀ ଭାବୁଥିଲା ପିଢ଼ି ପରେ ପିଢ଼ି ଆଦିବାସୀଙ୍କୁ ଠକି ଲୁଟିବି ବୋଲି। ହେଲେ ଆଦିବାସୀମାନେ ଏବେ ନରଭେରାମ କମ୍ପାନୀର ମୁଣ୍ଡର ବାଳ ଉପାଡ଼ି ଦେଲେଣି। କେନ୍ଦୁଝର ଜିଲ୍ଲା ଯୋଡ଼ା ବ୍ଲକ ତଥା ବଡ଼ବିଲ ତହସିଲ ଅନ୍ତର୍ଗତ ଭଦ୍ରାସାହି ଗ୍ରାମ ପଞ୍ଚାୟତର ଥିବା ଧୋକେବାଜ ନରଭେରାମ ଖଣି କମ୍ପାନୀ ଦୀର୍ଘ 50-60 ବର୍ଷ ହେବ ଆଦିବାସୀଙ୍କ ଜମି ଉପରେ ଆଦିବାସୀଙ୍କୁ ଧୋକା ଦେଇ ଖଣି ଉତ୍ତୋଳନ ଚଲେଇଛି। ସ୍ଥାନୀୟ ନିଯୁକ୍ତି ଓ ଅଞ୍ଚଳର ବିକାଶ ପାଇଁ ନିଜର ଭିଟା ମାଟି କମ୍ପାନୀ ହାତକୁ ଟେକି ଦେଇଥିଲେ। ହେଲେ ନରଭେରାମ କମ୍ପାନୀ ଆଦିବାସୀଙ୍କୁ ନିଯୁକ୍ତି ଓ ଅଞ୍ଚଳର ବିକାଶ କରିବା ପରିବର୍ତ୍ତେ ଅଞ୍ଚଳବାସୀଙ୍କୁ ହତାଶ କରିଥିଲା 50-60 ବର୍ଷ। ଆନନ୍ଦମଣି ମୁଣ୍ଡା। କ'ଣ ହେଇଛି? ଆମର ଯେଉଁ ଦାବି ଅଛି, କ୍ୟାନରାମରେ ପିଲା ଗୁଡ଼ା ସମସ୍ତେ ଯେତେ ବାସିନ୍ଦା ଅଛୁ, ସମସ୍ତେ କାମ ଦରକାର କମ୍ପାନୀରେ। ଆମର ଅଣା ସାର୍କୁ ଆଜି ଜଣେଇଥିଲୁ, ଯେଉଁ ଚିଠିଟା ଦେନୁ, ତ ସେମାନେ ରିସିଭ୍ କଲେ, ଆମକୁ କିଛି କହିଲେ ନାହିଁ। ତ ଆମର ଦାବି ଅଛି, ଟଣ୍ଟଗାଁର ସମସ୍ତେ କମ୍ପାନୀରେ କାମ ମିଳିବା କଥା। ଆମେ କଣ୍ଟ୍ରାକ୍ଟରେ କାମ କରମୁନି, ଆମର ଜାଗା ଜମି ଯେହେତୁ ଯାଇଛି, ତ ଆମେ ଟଣ୍ଟ ବାସିନ୍ଦା ସମସ୍ତେ କାମ କରମୁ କମ୍ପାନୀରେ, କଣ୍ଟ୍ରାକ୍ଟରେ ନାହିଁ, ଜମା ନାହିଁ। ସବୁ ଫେସିଲିଟି ଦିଆଯାଉ ଆମକୁ, ପାଣିରୁ, ସ୍କୁଲରୁ, ସବୁ କିଛି ଦିଆଯାଉ। ଆଉ ବଦ୍ରାସେ ଜାଡ଼ଗାଁ ବାଲାମାନଙ୍କୁ ତ ଟ୍ରାନ୍ସପୋର୍ଟିଂ ଦିଆଯାଉଛି, ଆଉ ଆମ ଟଣ୍ଟଗାଁ ପାଇଁ କିଛି ସୁବିଧା ନାହିଁ। ସେଇଥିପାଇଁ ଆମେ ଦାବି କରୁଛୁ, ଆମକୁ ସବୁ ଆମକୁ ସୁବିଧା କରାଯାଉ। ଆହୁରି ଲୁଟିବ ବୋଲି ଧୋକେବାଜ ନରଭେରାମ Power and Steel Private Limited grinding O 2 MTP ଆଇରନର plate plant ସ୍ଥାପନ ପାଇଁ ପ୍ରାଇଭେଟ ଜମି ଅଧିଗ୍ରହଣ ନିମନ୍ତେ ଗତ ଡିସେମ୍ବର 30 ତାରିଖରେ ସ୍ଥାନୀୟ ଭଦ୍ରାସାହି ଗ୍ରାମ ପଞ୍ଚାୟତରେ ଏକ ଗ୍ରାମସଭା ଅନୁଷ୍ଠିତ କରାଇଥିଲା। ଏଥିରେ ଅଧିକାଂଶ ଗ୍ରାମବାସୀ ଏହି ପ୍ରକଳ୍ପକୁ ବିରୋଧ କରିବା ସହ ଜମି ଦେବାକୁ ରୋକଠୋକ୍ ମନା କରିଦେଇଥିଲେ। ସେତେବେଳେ କମ୍ପାନୀଠାରୁ ଟଙ୍କା ଖାଇ ପଞ୍ଚାୟତର ପିଇଓ, ସରପଞ୍ଚ, ସମିତି ସଭ୍ୟ ଓ ଟଣ୍ଟ ଗ୍ରାମର ୱାର୍ଡ ମେମ୍ବର ମିଶି ଗ୍ରାମସଭା ରେଜୁଲେସନକୁ ପାରିତ କରିଦେଇଥିଲେ, ଯାହା ଆରଟିଆଇ ରିପୋର୍ଟ ମାଧ୍ୟମରେ ଆମେ ଖୁଲାସା କରିଥିଲୁ। ଏଥିରେ ସମ୍ବାଦ ଓ ସମାଜ ଭଳିଆ ପ୍ରମୁଖ ଖବରକାଗଜ ମଧ୍ୟ ସମ୍ପୃକ୍ତ ଥିଲେ। ସେ ଭିଡ଼ିଓ ଯଦି ଆପଣ ଦେଖିନାହାନ୍ତି, ଡିସ୍କ୍ରିପସନରେ ଲିଙ୍କ ଅଛି, ଦେଖି ନିଅନ୍ତୁ। ଏବେ ସରକାର ବଦଳିଗଲା, ନୂଆ ସରକାର ଆସିଲା। ନୂଆ ସରକାର ଆମ ପାଇଁ କିଛି କରିବ ବୋଲି ସ୍ଥାନୀୟ ଲୋକ ଓ ଟଣ୍ଟ ଗ୍ରାମବାସୀ କମ୍ପାନୀ ସମ୍ମୁଖରେ ଧାରଣାରେ ବସି ଖଣି କାର୍ଯ୍ୟ ବନ୍ଦ କରିଛନ୍ତି ଆଜକୁ 18 ଦିନ ହେବ। ଏହି ଧାରଣାକୁ ଲୁଟିଖିଆ ନରଭେରାମ କମ୍ପାନୀ ଭଣ୍ଡୁର କରିବା ପାଇଁ ବିଭିନ୍ନ ପ୍ରକାର ହୀନ ଚକ୍ରାନ୍ତ କରିଲା। ଏମିତିକି ଆଦିବାସୀଙ୍କୁ ମୂର୍ଖ ଲୋକ ବୋଲି ମିଡିଆରେ ପ୍ରଚାର କଲା, ହେଲେ ସବୁ ଫେଲ୍ ମାରିଲା। ଏବେ କମ୍ପାନୀ ଧାରଣାକୁ ଭଣ୍ଡୁର କରିବ ବୋଲି ନୂଆ ପ୍ଲାନ୍ ଖଞ୍ଜୁଛି। ଦୁଃଖର କଥା ଏଇଆ ଯେ ପଦପଦବୀରେ ଥିବା କୋଉ ନେତା ଆଜି ପର୍ଯ୍ୟନ୍ତ ଦେଖିବାକୁ ଆସିନାହାନ୍ତି। କିନ୍ତୁ ଆମେ ଆଗକୁ ଦେଖେଇବୁ ଯେ କେମିତି କମ୍ପାନୀର ଭାଇସ୍ ପ୍ରେସିଡେଣ୍ଟ ସଦାନନ୍ଦ ରଣା ଏବଂ ସେହି ଅଞ୍ଚଳର ଗୋଟେ ଦଲାଲର ମିଳିତ ଭାବେ ଚକ୍ରାନ୍ତ କରି ଆଦିବାସୀ ଲୋକଙ୍କ ଅଧିକାରକୁ ଜଳାଞ୍ଜଳି ଦେଇ ତାହାର ଖୁଲାସା କରିବୁ, ଯାହାର ଝଲକ ଆମେ ପୂର୍ବରୁ ମଧ୍ୟ ଦେଖେଇଛୁ। ନାମଟା ତୁମ? କ'ଣ ହେଇଛି? ଆଜ୍ଞା, ଆମର ଟଣ୍ଟ ଗାଁରେ, ମୁଁ ହେଉଛି ଟଣ୍ଟ ଗାଁ ବାସିନ୍ଦା। ତ ଆମର ନରଭେରାମ କମ୍ପାନୀକେ କହୁଛୁଁ ଆମେ, ଯେମିତି ହେଲେ ବି ଆମର ପିଲାଗୁଡ଼ା ଏଠି ସବୁ ଆମର ନକଲ ପିଲାଗାକେ ସବୁ କମ୍ପାନୀରେ ଚାକିରି ଦିଅ ବୋଲିକରି କହୁଛୁଁ ଆମେ। ଏବେ ଲେଟର୍ ଦେଇକି ତାକେ ଯାଇଥିନୁ, ଲେଟର୍ ସିଏ ରିସିଭ୍ କରଲା ନାହିଁ। କ'ଣ ପାଇଁ ସିଏ ରିସିଭ୍ କରଲା ନାହିଁ, ଆମେ ଜାଣି ନାହିଁ ସେଟା। ସିଏ କ'ଣ ପାଇଁ, ସିଏ ଆମର ଏଠି ଆମର ଜାଗା, ଏଠି ଆମର ଜମି, ଏଠି ଆମର ଜଙ୍ଗଲ ଏଠି, ତ ସିଏ କି କ'ଣ ପାଇଁ ଆମର ରିସିଭ୍ କରବ ନାହିଁ ସିଏ ଲେଟର୍? ତ ଆମର ପିଲାଗୁଡ଼ା ସବୁ କଣ୍ଟ୍ରାକ୍ଟରେ ଚାକିରି ଦେଇଛି, ଆମର କେନ୍ସି ପିଲାଗାକେ ଆମ ଏଇ କମ୍ପାନୀରେ କେନ୍ସି ପିଲାଗାକେ ଦେଇନାହିଁ କାମ ଏଇ ନରବେରାମ। ଆଉ ଆମର ବାହାରିଆ ଲୋକକା ସେମାନେ ତାଙ୍କର କମ୍ପାନୀ ରହୁଛନ୍, କମ୍ପାନୀରେ ଚାକିରି କରୁଛନ୍। ଆମର ଏଇ ନକଲ ପିଲାଗା କିଏ ବି ଆମର ଏଠି କମ୍ପାନୀରେ କିଏ ବି ଚାକିରି ଦେଇନାହିଁ। ତ କଣ୍ଟ୍ରାକ୍ଟରେ କେତେ ଦିନ ରହିବ? ଆଜି ନାଇଁ ତ କାଲି ପଳେଇବ। ତ ଆମର ଗାଁ ଛାଡ଼ିକରି କି କଣ୍ଟ୍ରାକ୍ଟରେ ପଳେଇଗଲା ବୋଲିକରି ଆମେ କ'ଣ ଏଇ ଜମିବାଡ଼ି ଛାଡ଼ିକରି ପଳେଇବୁ କି? ଯା ସେଥିପାଇଁ ଆମେ ଦାବି କରୁଛୁ, ମାନେ ଆମର ଯେମିତି ହେଲେ ବି ଆମର କଣ୍ଟ୍ରାକ୍ଟରେ ନାହିଁ, ଆମର କମ୍ପାନୀ ନରବେରାମ କମ୍ପାନୀରେ ଆମର ଚାକିରି ଦରକାର ପିଲା ଗୁଡ଼ାକ ସବୁ। ଆଉ ଆମେ ସେତିକି ଆମେ ଦାବି କରୁଛୁ। ଆଉ ପାଣି ସୁବିଧା, ଆମ୍ବୁଲାନ୍ସ ସୁବିଧା। ଆମ୍ବୁଲାନ୍ସ ପାଇଁ ଗଲେ ତ ଆମକେ କହିବ, କ'ଣ ତୁମର ଅସୁବିଧା ହେଲା? ନାଇଁ, ଆମକେ ଆମ୍ବୁଲାନ୍ସ ଦିଅ କହିଲେ ସିଏ କହିବ, କ'ଣ ବଥା ହେଉଛି ତୁମର, ଛାତି ବଥା ହେଉଛି ନା ଗୋଡ଼ ବଥା ହେଉଛି, କ'ଣ ଅସୁବିଧା ହେଉଛି? ତ ସେ ଆପଣଙ୍କ ସିଏ ଯଦି ସେମିତି ପଚାରିବ, ଏଟା ବଥା ହେଉଛି ନା ସେଟା ବଥା ହେଉଛି ବୋଲିକରି ସିଏ କହିବ, ତ କ'ଣ ପାଇଁ ଆମେ ମେଡ଼ିକାଲ ନେଇକରି ଯିମୁ? ତ ସିଏ ତ ଟ୍ରିଟମେଣ୍ଟ କରିବ ସେଠି ଡକ୍ଟର ବଢ଼ିଆ। ଆମକୁ ଯଦି ସେତିକି କ୍ୱେଶ୍ଚନ କରି ଏତିକି ଯଦି ପଚାରିବ, ତ ସିଏ ସେଠି ଡକ୍ଟର ବଢ଼ିଆ ସିଏ ଆଣିକରି ପେସେଣ୍ଟଟା ସେଠି ଆମେ ଶୁଏଇ ଦେମୁ, ସିଏ ଭଲ କରିବ। କିଏ ଏଗୁଡ଼ା କୁହେ? ଏଇ କେଣ୍ଡ୍ରାମ ଲୋକ ସେମିତି କହିବ। ଆଉ ମୋତେ କାମ ଦେଇଥିଲା, କାମରୁ ମୋତେ ହଟେଇ ଦେଲା। ସିଏ କହିଲା, ନାଇଁ, ତୋର ବେଦୁଆ ନାଇଁ ହେଇଛି, ତୋକେ କାମରୁ ହଟେଇ ଦିନୁ ସେଥିପାଇଁ ବୋଲିକରି କହିଲା। ନାଇଁ ବେଦୁଆ ହେଇଛି ବୋଲିକରି ମୋତେ ପେଟ ନାଇଁନି? ହଁ, ମୋକେ ଭୋକ ଲାଗିବ ନାଇଁ? ନରବେରାମ କମ୍ପାନୀ ସେମିତି କହିଲା ସିଏ। କିଏ କହିଲା ଆପଣଙ୍କୁ? ନରବେରାମ କମ୍ପାନୀ ସେମିତି କହିଲା। ନାଇଁ, କମ୍ପାନୀର କିଏ କହିଲା ଆପଣଙ୍କୁ? ପାଣ୍ଡେ ସାର୍ କହିଲା, ପାଣ୍ଡେ ସାର୍ ଆଉ ଜଣେ ସିକ୍ୟୁରିଟି କହିଲା, ଆଉ ତୁମର ତ ଚାକିରି ନାଇଁ, ଆଉ ତୋର ତ ବେଦୁଆ ନାଇଁ ହେଇଛି, ଆଉ ତୋର ଚାକିରି ନାଇଁ ବୋଲିକରି ସେମିତି କହିଲା। ଆଉ ମୋର ବେଦୁଆ ନାଇଁ ହେଇଛି ବୋଲିକରି ମୋର ଚାକିରି ନାଇଁ, ମୋର ଛୁଆ ପିଲା ନାଇଁ? ହାଁ, ଆଉ ସେଟା ବି କହିଲା, ତୁମର ତ ତୋର ସ୍ୱାମୀ ଚାକିରି କରିଛି, ତୋର ଘର ଭଡ଼ା, ତୁଇ ଭଡ଼ା ଚଲେଇଛେ, ଆଉ ତୋର ତ ସେଇ ବାଟୁଁ ପଇସା ଆସୁଛି, ତୋର ସ୍ୱାମୀ ଚାକିରି କରିଛି, ତୋର ଚାକିରି ନାଇଁ ଦେମୁ ବୋଲିକରି କହିଲା। କି ସେଇ ଘରଗା ସିଏ କମ୍ପାନୀ ବନେଇଥିଲା କି? ମୋର ହକ୍ ପଇସାରେ ମୁଇଁ ଘର ବନେଇଛି, ସେଟା ଭଡ଼ା ଦେଇଥିଲି ଆଜ୍ଞା। ସେଟା ବି ସେଇ ନରବେରାମ କମ୍ପାନୀ ମୋର ଘରର ଲୋକ ଗାକେ ସବୁ ହଟେଇଲା, ସେଇ ଭଡ଼ା ରଖିଥିଲି ସେଇ ଲୋକ ଗାକେ ସବୁ ହଟେଇଲା। ତୁମେ ସେଇଠି ରହିବ ନାହିଁ, ନହେଲେ ତୁମକୁ ଏଇ କାମରୁ ହଟେଇବି ବୋଲିକରି କହିଲା ଆଜ୍ଞା। ମୋର ରୁମ୍ ଗା ସବୁ ଖାଲି କରି ପଳେଇଲେ। ସେମିତି ଅଛି ଏଇ ବେମାନ ବଦନାମ ମେତି ଏଇ ନରବେରାମ ହାରାମଜାଦା, ଏଇ ପାଣ୍ଡେ ସେମିତି ଅଛି। ଲୋକ ଗାକେ କିଏ ବି ଚିହ୍ନି ପାରିକେ ନାଇଁ।